ଗୋ ମାମୁଁ, ଆଜ୍ ବାବା ଟାୱାର ନାଇଁ ପାଇବାର ଗୋ। କାଁ ବଏଲୁ? ଆଜ୍ ଅସ୍କଟ ଅଛେ ବାବା। କାଁ ହେଲା ଯେ? ସତେ, ମାମୁଁ ଗୋ। କେନ୍ତା ହେଇଛେ ଜାଣିଛୁ? କେନ୍ତା ହେଇଛେ ବୁତା? ଆଜ୍ ସେଲେନ୍ ଲାଗିଛେ। କାହାକେ? ତୋତେ। ଗ୍ଲୁକୋଜ ଚଢ଼େଇ ହେବୁ। ସତେ କେଁ? ହଏ। କେନ୍ତା କର୍ମା ବୋଲୁଛେଁ? କାହାକେ ଡାକ୍ ଦେମି ଗୋ ମାମୁଁ? କାଁ ବଏଲୁ ବୁତା? ବାବାକେ। ମହାଦେବ ବାବା, ମହାଦେବ ବାବା, ମହାଦେବ ବାବା ବୁତା। ତୁମେ ସେ ଲାଲଗିରିଆ ମାକଡ଼ ନାଇଁ ସେ? କାଁ ବଏଲୁ? ଲାଲଗିରିଆ ମାକଡ଼ ମା ବରଗା ଛୁଆ। ଲାଲ କିଲା ଦେଖିଛୁ କେଁ? ସତେ। ଲାଲ କିଲା। ହଏ ଗୋ ମାମୁଁ। ହେଁ? ଲାଲ କିଲା। ହଏ। ହେଟା କେନ୍ତାଟା? ରାଉରକେଲାର ଆଗକେ ଅଛେ ହେଟା। ସତେ। ହେଥିର୍ ଲାଗି ନାଇଁ ଶୁନୁଛନ୍। ହଏ। କେନ୍ତା କର୍ମି ବୋଲୁଛେଁ? ଏ ମା, ଶୁନବାରଟା ଶୁନବେ। ହଏ। ହରବର ହେଲେ ନାଇଁ ହୁଏ। ସତେ ଗୋ ମାମୁଁ। ଏଇ ସ୍ତମ୍ଭରେ ଦେଲେ ମନ, ଏଇ ସ୍ତମ୍ଭରେ ଭଗବାନ ବୁତା। ହଏ। ଏକ ମନ, ଏକ ଧ୍ୟାନ ଡାକ। ସତେ। रुको जरा, सबर करो। सबर करो ବଏଲେ। ପହଲା ଇନ୍ତଜାର କରୋ। ସତେ। बाद में ବେଗ କରୋ ବଏଲା। ସତେ ଗୋ ମାମୁଁ। ହଁ, ହଁ। ମାନେ ଡାଇରେକ୍ଟ ଯିମା। ହଏ। ସତେ। ହଏ ବୁତା। ଆର୍ ନାଇଁ ଶୁନଲେ ଯେ? ଡାକ ଦେ, ଡାକ ଦେ ଗୋ। କାମ୍ ନାଇଁ ଦିଏନ, ଡାଇରେକ୍ଟ ଯିମା ନ। ନାଇଁ ହେଲେ ବି ତୋତେ ଭଲ୍ ଲାଗବା। ସତେ କେଁ? ଏ ଭୋଲାନାଥ ମହାଦେବ ନାଁ ପାଇଛ, ଏ ଭକ୍ତ ଡାକ କାଏଁ ଯେ ନାଇଁ ଶୁନୁଛ? ତୁଇ ହେଲା ହେଲା ବେଲକେ ଡିଷ୍ଟର୍ବ କରି ଦଉଛୁ ରେ ମାଝି। ସତେ। କାଁ କରବୁ, ନାଇଁ ହେଲା। ଏ ଭୋଲାନାଥ ମହାଦେବ ନାଁ ପାଇଛ, ଏ ଭକ୍ତ ଡାକ କାଏଁ ଯେ ନାଇଁ ଶୁନୁଛ? ଏ ଭୋଲାନାଥ ମହାଦେବ ନାଁ ପାଇଛ, ଭକ୍ତ ଡାକ କାଏଁ ଯେ ନାଇଁ ଶୁନୁଛ? ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣବାରେ ପଞ୍ଚାନନ। ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣବାରେ ପଞ୍ଚାନନ। କି ଘରେ, କି ଘରେ, କି ଘରେ ହେଲେ ଶୁଣ ଗୋ ହରି। ନେଇ କେନ ହେଲେ? ସତେ କେଁ? ଏ ବାବା ଶୁଣୁଥିବ, ଭୋଲା ଦେଖୁଥିବ ହୋ, ଏ ଡାକୁଅଛେ ମୁଇଁ ମୁଡ଼ିଆ ମାରି। ଏ ବାବା ଶୁଣୁଥିବ, ଭୋଲା ଦେଖୁଥିବ ହୋ, ଏ ଡାକୁଅଛେ ମୁଇଁ, ଡାକୁଅଛେ ମୁଇଁ। ଗାଡ଼ସା ବନେ ହଉଛେ ବୁଢ଼ୀ ବୁଆ। ନେଇ କେନେ ହେଲେ। ପୁରା ମଲ ମଲ ହେଇ ଯାଉଛି। କାଁ ବୋଇଲି କେଁ? ତାର ହୁଁ ହୁଁ। କାଁ ବୋଇନି ତୋତେ? ମଲ ମଲ ହେଇ ଗୋ ମାମୁଁ। କାଁ ବୋଇଲୁ? ନେଇ ମଲ ମଲ ଆଇନେ। କାଁ ହେଲା ଯେ? ଅପ୍ ଡାଉନ୍ ହେଇଯିବା। କିଛି ନି। ସତେ। ହୋ, ହୋ। ତୋତେ ନି ହିଲା? କିଏ? ହିଲା କେଁ ବୋଲୁଛେଁ? ଇଲେକ୍ସନ ବାଲା କି ତସା ବାଲା ତୋତେ? ମତେ ନେଇ ହିଲା ଗୋ ମାମୁଁ। ହେ ବାବୁ, ତା ଡାକ ଦେ ଶୁନବେ। ସତେ। ହଏ। ନେଇ ଶୁନେ ନ ଆରୁ। ଶୁନବେ, ଡାକ ଦେ, ଡାକ ଦେ, ଡାକ ଦେ, ବୁତା ଡାକ ଦେ। ନେଇ ଶୁନଲେ? ଖରାପ ଭାବଲ ଭାଇ। ହୁଏ ଗୋ ମାମୁଁ। ଖରାପ ଭାବଲେ ହେଲେ କାଁ କରି ପାର ହେଲା ଜି? ସତେ କେଁ? ହଁ। ଖରାପ ନେଇ ଭାବାର ତ। ହଏ। ହଏ ଗୋ, କାଁ କରବ? ସତେ କେଁ? ହଏ। ଏ କଦୁଧୁରା ଫୁଲ, ଏ ମୁଡ଼ା ଚଢ଼େଇ ଦେମି ଫୁଲ, ବାବା ଦିଶୁଥିବ କେଡ଼େ ସୁନ୍ଦର। ଏ କଦୁଧୁରା ଫୁଲ। ଦାମୀ ଫୁଲ ହୋ, ଏ ବାବା ଦିଶୁଥିବ କେଡ଼େ ସୁନ୍ଦର। ଗଲା ମୋ ଜୀବନ, ଡାକ ଶୁଣ ବାରେ ପଞ୍ଚାନନ। ଏ ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣ ବାରେ ପଞ୍ଚାନନ। କି ଛଣେ କି ଘଣେ, କି ଛଣେ କି ଘଣେ ହେଲେ ଶୁଣ ଗୁହାରି। ମଲମଲେଇ ଯାଉଛି। ସତେ ନେଇ କେଁ? ଏ ବାବା ଶୁଣୁଥିବ, ଭୋଳା ଦେଖୁଥିବ ହୋ, ଏ ଡାକୁଛେ ମରିଆ ମାନେ। ଏ ବାବା ଶୁଣୁଥିବ, ଭୋଳା ଦେଖୁଥିବ ହୋ, ଡାକୁଅଛେ ମୁଇଁ, ଡାକୁଅଛେ ମୁଇଁ। ଆର୍ ନେଇ ଦେଖ ନଇନ, ଦେଖି ସାଇଲୁ ନ ଗୋ ମାମୁ, ହେଟା ଦେଖବୁ। ଗାଡ଼ୁଆ। ଓଏ! ଆଗୋ ମୋର୍ ଅଣଗୋ ଥୋ ତ ପଛେ। କାଁ ହେଲା? ନେଇ ଶୁନୁଛେ। କାଁ ହେଲା ଯେ? କେତେ ବାର ଲାଗଲୁ? କେତେଟା ଫଟୁ ପଚରା ମୋର୍ ବେଟାକେ? ସତେ। ଆଗୋ ମାମୁ। ଓ! କେନ୍ତା କର୍ମା ବୋଲୁଛେ? କେତେ ବାର ଲାଗଲୁ ରେ? ଥରେ। କେତେ ବାର? ଥରେ ଗୋ ମାମୁ। ଯେ ତୁଇ ଥରେ ଡାକବାରଟା ଡାକଲୁ। ହଏ। ବାବା ଶୁନିଥିଲେ ନ। ନି ଶୁନବା। ହେଲା, ହେଲା ବେଲକେ ତୁଇ କେନ୍ତା କେନ୍ତା ପରେ ବୁଆ, ହେଥିର୍ ଲାଗି ବାବା ନାଇଁ ଶୁନବା। ହେନ୍ତା ହେଲେ ମୁଇଁ ଯାଉଛେଁ ନ। ହେଲା, ହେଲା ବେଲକେ ବେବଲେଇ ଦଉଛୁ।